ትንቢተ ሶፎንያስ ነቢይ ምዕራፍ 3። ኦ ላህየት ወሠናይት ርግብ ሀገር እንተ ኢትሰምዕ ወኢትትዌከፍ ተግሣጸ ወኢትትዌከል በእግዚአብሔር ወኢቀርበት ኀበ አምላካ። ወመላእክቲሃኒ በውስቴታ ይጥሕሩ ከመ አንበሳ ወዐበይቲሃኒ ከመ ተኵላተ ዐረብ እለ ኢያበይቱ ሎሙ ለነግህ። ነቢያቲሃኒ ዕደው መስተአብዳን ካህናቲሃኒ ያረኵሱ መቅደሰ ወየዐልዉ ሕገ። ወጻድቅሰ በማእከላ ኢይገብር ዐመፃ። ከመ በጽባሕ ይኩን ኵነኔሁ ወኢይመውኦ እንከ ዐማፂ። ወነጻሕክዎሙ ለዕቡያን በሞት ወአማሰንኩ በሐውርቲሆሙ ወአብዱ በፍኖቶሙ ለግሙራ። ከመ ኢይክሀሉ ኀሊፈ ውስቴታ ወኀልቃ አህጉሪሆሙ ወአልቦ ዘተርፈ ዘይነብሮን። ወእቤ ፍርሁኒ ወተወክፉ ተግሣጽየ ከመ ኢትሠረዉ እምቅድመ አዕይንትየ። ወኵሉ ዘተበቀልክዎ ይዴሉ ይጊሥ እስመ ማሰነ ኵሉ ሠርፆሙ። በእንተ ዝንቱ ተዐገሡኒ እስከ አመ እትነሣእ ይቤ እግዚአብሔር ከመ እንሣእ ወከመ እስዐር። እስመ ኵነኔየ ላዕለ ማኅበረ አሕዛብ ከመ ኢይትመየጡ ነገሥት ወእክዑ ላዕሌሆሙ መቅሠፍተ መዓትየ። እስመ ታጠፍአ ለኵላ ምድር እሳተ ቅንአትየ ወይእተ አሚረ እመይጥ ልሳኖሙ ለኵሎሙ አሕዛብ በመዋዕሊሃ። ከመ ኵሉ ይጸውዕ ስመ እግዚአብሔር ወከመ ይትቀነዩ ሎቱ በአሐዱ አርዑት። ወእማዕዶተ አፍላገ ኢትዮጵያ ያመጽኡ ሊተ መሥዋዕተ ይእተ አሚረ ኢትትኀፈር እምኵሉ ጌጋይከ ዘአበስከ ሊተ። ይእተ አሚረ አአትት እምኔከ ኀሳረከ ወጽዕለተከ ወኢትደግም እንከ አዕብዮ አፉከ ላዕለ ደብረ መቅደስየ። ወአተርፍ ብዙኃነ አሕዛበ ለከ ዘይውኅጡከ ወይፈርሁ ስምየ ለእለ ተርፉ እምእስራኤል ወኢገብሩ እንከ ዐመፃ ወኢይነብቡ ከንቶ ወኢይትረከብ በውስተ አፉሆሙ ልሳነ ጽልሑት። ወይነብሩ ተአሚኖሙ ወይትረዐዩ ወአልቦ ዘይጌርሞሙ እንከ። ተፈሥሒ ወለተ ጽዮን ወስብኪ ኢየሩሳሌም ተፈሥሒ ወተሐሠዪ በኵሉ ልብኪ እስመ አእተተ እግዚአብሔር ግፍዐኪ ወባልሐኪ እምእደ እኩይ። ወይነግሥ እግዚአብሔር በማእከሌኪ ወኢትሬእዪ እንከ እኪተ። ይእተ አሚረ ይቤላ እግዚአብሔር ለኢየሩሳሌም አጥብዒ ወለተ ጽዮን ወኢይደክማ እደውኪ እስመ እግዚአብሔር አምላክኪ ምስሌኪ ወውእቱ ይክልእ አድኅኖተኪ። ወያመጽእ ላዕሌኪ ፍሥሐ ወሐሤተ ወይሔድሰኪ በፍቅሩ ወይትፌሣሕ ብኪ በሐሤት ከመ አመ ዕለተ በዓል። ወያስተጋብኦሙ ለፄውዋንኪ። አሌ ሎ ለዘአንሥአ ጽዕለተ ላዕሌኪ። ናሁ አነ እገብር በውስቴትኪ ይእተ አሚረ ይቤ እግዚአብሔር አድኅና ለምንድብት ወእትዌከፋ ለግድፍት ወእሬስዮሙ ምክሐ ወስሙያነ በኵሉ ምድር። ወኢይትኀፈሩ ብኪ ይእተ አሚረ አመ አሠነይኩ ለኪ ወአመ ተወከፍኩክሙ። ወእሬስየክሙ ስሙያነ ወምክሐ ለሕዘቢሃ አመ ሜጥኩ ፄዋክሙ በቅድሜክሙ ይቤ እግዚአብሔር። ተፈጸመ ትንቢተ ሶፎንያስ ነቢይ። ወስብሐት ለእግዚአብሔር ለዓለመ ዓለም አሜን።